መርሐባ ብኩም ሓይሳም ወሓይሳት መተቅብለት በርናምጅ ቴራብ። ዮም ምስል ዎሮ ምና ዲብ መናሂጅ ናራ እግል ረዪም ወኪድ ለከድመው ባሕስ ለትፈናተ ድራሳት ለወደው ምኤምረት ህግየ ናራ እስታዝ ዳውድ አድም አቡሹሽ ምስልነ ሀላ። እተ ለሐልፈት ሰነት ወዐለ ህግየ ናራ ዲብ አቅሊም ጋሽ በርካ ዲባ ወደው ዲብ ወክድ ለትፈናተ ዲብ ረዪም ወክድ ለወደዩ ብሑስ እነ ቀደማ፣ ለትፈናተ ድራሳት ለወዳ ዎሮ ምና ዐባዪ መዓልሚን አው አሳትዛ ምስልነ ሀላ። ላኪን ቀደም ምስል ዳውድ አድም አቡሹሽ ንትሃጌ፣ ዮመቴኒ ዲብ ሲነማ ሮማ አው ዲብ ሲነማት ሮማ ዎሮ ምና እሙራም ጸሓፊይምና ስሌማን ዕስማን ዐቤ ዝሕረት ኑር አርነቢ ለትብል ክታብ ሰበት አድሐራ ለትፈናተው ኬትበት ለትፈናተው፣ ዲብ እሊ ጋራት እሊ እግል ለልትአየሶ እግል ልቅርዋ እግል ልፈቱሻ ምን ለትፈናተ አካናት መክተባት እንዴ ትዛበው እግል ልቅርዋ እብለ መናሰበት ንትላኬ። መርሐባ ብካ እስታዝ ዳውድ አድም አቡሹሽ። ሽኩረን፣ ሽኩረን መጅነ መሐመድ ዑመር። ወዐላ ናይ ህግየ ናረ ጋብእ ዐላ፣ ለወዐላ ዲብ ሚ ለረከዘ ዐላ? ዲብ ሉቀት፣ ዲብ ለህጀት፣ ዲብ ፈን፣ ዲብ ብሑስ፣ ዲብ ሚ ለረከዘ ዐላ እግል ኒበል እንቀድር? ቀደም ላ ስዋልከ በሊስ፣ ቀደም ኩሉ ዲብ በርናምጅ፣ እግል በርናምጅ ቴሌቪዝዮን ኤሪትራ ብዓመት እብ ፍንቱይ በርናምጅ ትግራይት እግል ሐመዶም ፈቴ። ክምለ ለቤልካሃ ስዋል ለቀደምካሁ፣ ሀደፍ ናይላ ሙእተመር ዲቡ ለወዴናሃ ለአድጋምየት ቱ ለዐላ። ለሀደፉ ብሑስ እንተ ተንከባ ለተአከበት ክትበት ሰበት ዐለት። እሊ ኩምኩም ለዐለ ክታብ፣ እሊ ኩሉ ለሰርጎ ናይ ገቢል ቱ ለዐለ። አይወ። ለሰርጎ ናይ ገቢል ሰበት ቱ፣ ዲብ ምስሎም ለዐላ ምኖም ሰበት ነሳና፣ ሕናመ ጸበጥነ ጌስነ እቦም። ፈእለ ሰኒ ለዐላ ተአካኑ እግል ነጽበቱ፣ እኩይ ለዐለ እግል ነስንዩ፣ ናቅስ ለዐለ እግል ነወስኩ ሰበት ሐዜና፣ ለሀደፉ እለ ክምኩም ለሀለ ክታብ መትካሐት እንደ ገብአ ዲቡ እግል አስንዮቱ ለሀደፍ ናይላ ሙእተመር ለዐለ። ናይ ሙእተመር ዐለ። አዴ ሰርጎ እምብል ዲ ህሌና፣ ሰርጎ ለትፈናታ ቱ፣ ልባስ ሰርጎ ቱ፣ አይወ። ጽዋር ሰርጎ ቱ፣ ህግየ ሰርጎ ቱ፣ ዓዳት ሰርጎ ቱ። ዓዳት ሰርጎ ቱ፣ አይወ። ብሂል ሰርጎ ቱ፣ መሰል ሰርጎ ቱ፣ አማንካ ቱ። ዲብ ሚ ለረከዘ ዐላ። አይወ። ሚ ትበለከ እግል ንትሃጌ ገአነ ምን ገብእ? አይወ። መሰለን እንተ ልልባስ ላብሱ ለህሌካ፣ ቆምየት ነበከልካ ቱ፣ ማዕሩፍ። ለሰርጎ ቱ፣ አማንካ ቱ። ፍክር ቱ፣ አይወ። ረአይ ናይ ምጅተማዕ ቱ፣ ዕላመት ቱ። ዲብ ሚ ለረከዘ ዐለ? ከምላ ዲብ ሜተየ ቤልካሃ፣ እሊ ክታብ እሊ ምን ዘመን ቅዱም ትበገስነ እቱ ለዐልና ቱ። ደየርነ እቱ፣ ለሀብነ እቱ፣ ምን መናህጅ እንዳ ህሌና፣ በሐስ ንወዴ ዲቡ ለዐልና ቱ። ያ ሰላም። ሀመ ሺ ናይለ ክታብ፣ ለጸበጥ ናይለ ክታብ፣ ሕልየት ናይ ናራ፣ ናይ ዓዳት፣ አውሴተ እንብሉ ዲብ ናራ ሄና። ዲብ ሕዳይ፣ ዲብ ፍንቲት መናሰባት ለትነፈ እቡ ቱ። ፈእላ አውሴተ ልትበሀል፣ ክምለ ናይ ትግርኛ ማሴ ወመልቀስ ልትበሀል ለዐላ፣ እግሉ ልመስል ቱ። ከምቦብ እምብል ዲብ ትግራይት፣ መተልተል እምብል ዲብ ትግራይት፣ ሕናመ ፍንቲት ዲብ ለህለ፣ ዲብ ነራ ለሀላ፣ ሲምቦል ናይ ነራ ቱ እግል ንበሉ እንቀድር፣ አውሴታ ቱ። እለ አውሴታ ህታ ናይ ሕላይ ቱ፣ ሕላይ ናይ ዓዳት ቱ። ናይ ጸሃያይመ ሀለ እግልና። ፈእግል እሎም ኩሎም ለትከምከማት ለሀደፍ፣ አክበር ሀደፍ ናዩ ናይለ አውሴታ ቱ እንዲ ኢኮን፣ ናይ ጸሃያይመ ዲቡ አቲና ዲቡ። ናህረሞ ብኩም። አይዋ። አና መሰለን ዲብ ሰነት 2009 ግንግርመ ሀላ። ግንግር ብኩም ዲብ ሰነት 2009 ዲብ ደዋይሕ ጎኜ። አይዋ፣ አይዋ፣ ማንካት፣ መንጎሎ ለግስኮ። ዎሮ ምና ዐቢ አስካደ እግን ከምኩመ ለኢቀደርና፣ ናይ አፍሪቃ ዓዳት ብነ ልበኦ እንገብእ፣ ናይ አፍሪቃ ዓዳት አሳሱ እንሰርት እግል ኒበል ለንቀድር። አነ መሰለን 13፣ 14፣ 15፣ 20 ለበይልካሁ ዕልብ ስሜ፣ ትልህያታት፣ ከበሮ፣ ሳስዒት፣ ብሂል፣ መሰለን፣ ሀረሞ ጸሃያይ ለቤልካሁ ሀረሞ ሌጣ ነስአና ምን ገብእ ዲብ ኩለን ቆምያት ኤርትርያ ዐቢት። አይዋ፣ ዐቢት፣ አይዋ። ሚ ወሚ ከምከምኩም ምን ቆምየት ናራ? እግልሚ ቆምየት ናራ እምብል ህሌና፣ ለደባይሕ ለትነብር ዲዩ ነአምሮ፣ አይዋ። ምስል ሐርስ፣ ምስል ረዓይ፣ አይዋ። ምስል ስብክ ወስግም ብዙሕ ኢልትረኤኒ፣ ላኪን አይዋ፣ ለጻባጣቱ። አይዋ። ሙ ምለ ከምከማት። አዜ ናይ ለዲብሉ ተሃገናቱ ለክታብ፣ እግል 20 ሰነት በሐስ ለወዴና እቱ ዲቡ ቱ። ሕነ ለህጃት ናይ ነረ አርበዕ ሕና ይኮን። አይዋ። ሕግር ህሌና፣ ሞግራዬብ ህሌና፣ ኮይተ ህሌና ወሳንቶርተ ህሌና። አይዋ። ዲብ ኩሎም እንደ ተንከብና ለተአከባት ለኩሉ በሐስ ዲቡ ለዐለ። ያ ሰላም። ፈዲብ ሞግራዬብ ለሀላ እባሁ፣ እበ ሞግራዬቡ፣ ምነ አዳም ሰበት ነሳና፣ ለሶርስ ተአካኑ ዲብ ሞግራዬብ ክትብታ። ለመስደር። ለመስደር ክቱቱ። ሳንቶርተ በሳንቶርቱሁ። ሕግር ዲበ ሕግሩ፣ ኮይተ ኮይቱሁ ቱ። ያ ሰላም። እለ ዲብ እንደ ትከተብና፣ አተ ዲብ ለጽበት ናይ ክታብ ሰበት ንወጅሁ ሰበት ህሌና፣ ለዓባይ ዲብ ለሐብሬ ለሀበውና፣ ተስሒሕ ምኖም ሰበት ሐዜናቱ። እለ ብህል ናይነ ኢኮን፣ ክልነ ብህላም ኢህና ሐኮ ቤለው፣ እተ አካኑ ቀደሚሆም እግል ነስዮ ሰበት ሐዜና፣ ናይ አርበዕ ለህጃት ናይ ነራ እለ ልብለከ ለሌኮ ናይ አውሴታ ወስሙ ወሳ ናይ ጸሃያይቱ፣ ግንግር ሀለ ዲቡ፣ ናይ ረአይን መ ዲቡ ሀላ፣ ኩሉ እንተ ተከንከብና፣ ለከተበት ለጽበት ናይ ለክታብ። ኤታነ ወእስትራተጂ ናይ ወዓላ መዓላ። አይዋ፣ ኤታ ናይላ ወዓላ፣ አወል ሀደፉ ለመፎድየት ርያደት ወዓዳት ናይ ኤርትርያ አክበር እስትራተጂ ናይ ሚ ሀላ ዘ ለዓዳት ወተቃሊድ ናይ ኤርትርያ ናይ ስእ ኮሚያት እግል ተሐፈስ። ያ ሰላም። በሐስ እግል ውደ ዲቡ፣ እግል ትከተብ፣ እግል ተአመር ሰበት ቤልና፣ እለ ምን በዲሩ ለዓላቱ። እግባእ እንዲኮን፣ ቀደም እላ ዲብ ባህላዊ ጉዳያት ሚኒስትር ትምህርቲ ልበሃል ለዓላ፣ እሉ እንደ ትከምከመ ዲብ መፈድየት ርያድያት ወዓዳት ሰበት ጌሳ፣ እሊ እብ ሸቀሉ ሰበት ጸበጣት ምን 2012 አስክ ዮም እብ ግዲዱ ገይስ እቡ ህሌና። ሕና ለሀደፍ እግል ሰዕ ኮሚያት ቱ እንዲኮን፣ ዲብ ናራ ወትግራይት ወአፋር ሳሆ ሌጠ ይዓላኒ። ላኪን፣ በሪዝናብል ኬዝ፣ አስባብ፣ ምስምሳ፣ አምበል ናራ ወትግራይት ወሳሆ ብዕዳም ሰበት ይሃለው እግልና፣ እለ ምን በዲሩ ዲቡ ሰበት ህሌና፣ ምን እሎም እንዳንበትና ዲብ ብዕድ እግል ንዓዴ ሰበቱ ቱ። ለእስትራተጂ ለዓዳት ወተቃሊድ ናይ ሰዕ ኮሚያት እብ በሐስ፣ እብ ሳይንቲፊክ ወይ እግል ተሐፈስ። ዕልመይት ገበይ እንዳ ሐፈስካሁ፣ እንዳ ሐፈስካ፣ እንዳ ከተብካ፣ ምን አዳም ትነሲ፣ ምን ሻብካ፣ ለሳርጎ ናዮም ዲቦም ተቀብል እግሎም። ምኖም ተስሒሕ ልመጽእካ፣ ምን ዮም እንትቃድ መጽእ፣ እንተ ሰያሕካ፣ ምኖም ትገይስ፣ ህቱ ለሀደፍ አው። ወብሊ ለሐዲስ አግማም፣ ዓዳቱ፣ ተቃሊዱ፣ ሰዋልፉ፣ እግሉ መላክ አዳም ኔብራ ይኮኒ። ማሩፍ፣ ማሩፍ ይነብር። ለኤታና ወዓላ፣ ዲባ ወዓላ ሙ ምጋራት ናቃሽኩም። አደ ተሓጭር የሌካ፣ ተሓጭር ግድየ፣ ናፊ ሐነ ግን እግል መሰከ ሙ ምትናቃሽ ዲ፣ መሰለን፣ አርባዕ ለህጃት ህለያ። አይዋ። ምን አሕድ ከማን ረይማም ይንቱምኒ፣ ምስል ነብሮ፣ ኦሮ መጠን ወርዶ፣ ሐቴ ስብክ ናይ ሓኩም ምስል ተሃሱ፣ ዲባ ወዓላ ሙ ወሚቱ ለትናቃሻ፣ ፋይሕ ግን ነትሃገ ዲብ ዘን። መሰለን ዲብ ትግራይት ለትናቃሻ ነአምሮ ሕና። አይዋ። ዲብ ሳሆ ለትናቃሻ። ዲባ ናራ ለትናቃሻ ሙ ወሚቱ። እግልሚ ናራ ሐቆ ትብለኒ። አይዋ። ግንግር ናሳና ምን ገቢኡ 10 ክታብ እንደ ከታብካ ይተከልስ። ይተከልስ፣ ይተከልስ፣ ይተከልስ። እብ ሰበብ ንዋይ፣ እብ ሰበብ ርዕዮ፣ እብ ሰበብ መጠን፣ አበይ ህማን፣ አበይ ረቶ ለልቡለ፣ እብ ሰበብ መጠን ሌጣ፣ ብዔላት ሃገ ከም ይተከልሶን። ምን ወምኝቱ ለተሐራሰ ዲ ግልሚ፣ ግራካ ፈጅር ድራሰት ለወዱ ግልም ጸቃድሮ፣ እንታ መአት ባጋስካ ክም ወሮ፣ ዲባ መጃል ለህሌካ፣ ሙ ወሚቱ ለዲቡ ትናቃሻ ግን ይበል እንቀድር። ዲብላ ንቃሽ ናይላ ሙእተመር ለዓላ፣ ከምለ ለቤልኮካ፣ እለ ክታብ እላ፣ ዲብ ኩሉ ዓዳት ወተቃሊድ ናይ ነራ ለረከዘት ልግባእ እንዲኮን፣ ሀም መሺ ናዩ ናይ አውሴታ ቱ። ለአውሴታ እላ፣ ለሕላይ ናይ ነራ ናይ በዲር ለዓላቱ። እላ ለሀደፍ ናይለ በሐስ ሓመሽተ ዕላመት ናይ ናራ አክተሩ እለ አውሴታቱ ልብል ፍክር ዲቡ ፈገስና። ለአኑ ዲብ አውሴታ ለሀላ ፈን ናይ ህግያ ወለዘት ናይ ናራ ዲቡ ቱ ለሀላ። ናራ ዮም ይሀላኒ። ተሓበራ። ትግራይት ቡ ተሓበራ፣ ዓረብ ቡ ተሓበራ፣ ትግርኛ ቡ ተሓበራ ይሀላኒ። ላኪን ዲብ አውሴታ ሐቆ መጻካ እባ ሆሌት፣ ለኦሪጂናሊቲ ዲቡ ለሀላ፣ ለሁር ናይ ናራ ህግያ፣ ለከሊማት፣ ለለዘት ዲቡ ቱ ለሀላ። ፈሀደፍና ለሀላ፣ ምን እለ እንደ ትበገስና፣ እግለ ጂል ለሀላ፣ እግል ንትአምሮም ህቱ ቱ ለሀላ። ፋና ንቃሽ ዲብለ ወዴና፣ 315 ሰፍሐት ዲብ ክታብ ሰበት ቱ፣ ዲብለ ኩል፣ ዲብለ ሰለስ አርባዕ መጃምዕ እንደ ትካፈልና፣ መትካሐዳት ዲትሊ ወዲ ለሀላ። አዜ ዲቡ ላምኪን ቅብት አኮ ህሌት፣ ምስለ ኢማድ ልገይስ፣ እሊ ኢነፍዐናኒ፣ ኢልነ ወርክዩ፣ ለቡ ሀኮ ቤልና፣ እግል መፋሀመት ዲቡ ለህሌት እንዲኮን፣ መናህጅ ከም ለቤልካሁ ዲቡ ርያም ይሄናኒ፣ ላኪን ለሀደፍ ናይለ ሙእተመር ዳይ ዲብ መናህጅ እግል እንዳቀሽ ሌጠ እንዴ ይገብእ፣ እለ ክምክምት ለህሌት ክታብ መዓልሚን ዐለው ዲቦም፣ ዐባይመ ዐለው፣ ነአሽመ ዐለው፣ ዲብ ክልኤ መጃምዕ እንደ፣ አርበዕ መጃምዕ እንደ ወዴና፣ ነቃሽ ዲቡ ለተንከበ። ለእሊ ክምኩም ለሀላ፣ ሀል አማንቱ መኢኮን፣ ለአኑ ናይ በዲር ቱ ለዐለ። ፋዲ ፍክር ዲቡ ለመጽእ ለዐለ፣ እሊ ህቱቱ፣ ህቱ ኢኮን እግል ንበል፣ ነፍስና ዛቱ ንሕና ንስተቅርብ ህሌና ቤለው። እለ ሕግያ ዲቡ ለህለ ንሕና ዛቱ ኢናምር ቤለው። አክተሮም። ያ ሰላም። ፈእሊ ለዲቡ ለሀላ አስልየት ናይ ለህግያ፣ ለዘት ዲቡ ለሀላ፣ ዮም ለሀለ ጂል ነፍዕ ብኡ ህሌናኒ። ፈሀደፍና ዲብ ሐር እግል ንቅበል ሐዜና። ያ ሰላም። ዲብለ አስልየትና ዲቡ እንደ ተንከብና ህግያነ እግል ንጠውር ሰበት መባልስና ግና አይዋ። ህቱ ትላለ። ዲበ ዳ ተዓገቦት መሰለን ግንግር ትብል። አይዋ። እላ ትብሎ ለህሌካ ምጅተማዕና አክል እዩ እንተ ድራሰት ወዴካ። አይዋ። አክል እዩ ፋዘ ዐላ፣ አክል እዩ ፈህም ዐላ እግሉ፣ አክል እዩ አድሕድ ራፈ ዐላ። እንተ ባሕስ እንተ። አይዋ። እሉ ዶል ወዴካ ፍክርካ ብግልጽ ሰአላካ ሐዜኮ። ክሉ ዐላ ምጅተማዕና ኢና። መሰለን ኦሮ በደል ሞራባ ዘብጦ፣ አይዋ። በደል እብ ሰይፍ ዘብጦ፣ በደል እብ ህግያ ቃላል፣ ግርም፣ ራትዓት፣ ለዐገብ ለናይ ተስእሎ። ዲብ እሊ ሚ ቱ ለጽባጥ እስኪ? ከምለ ለቤልካ መጅምዕ፣ ዲብ ኩሉ መጅተማዕ ናይ ኤሪትርያ፣ ዲብ ዓዳትና ወተቃሊድና፣ ህቱት ለደቀበት፣ ለመን ትብል ፈልሰፈትና። እሕትራም ናዮም፣ ለፈልሰፈት ናዮም ህቱት። እለ ዮም ለሀላ አደም አቅላቅ ዲብ መጅተማዕና ይዐላኒ ዲብ ኩሉ። ያ ሰላም። አነ ዲብ ግንግር ኦሮ አሊከ ኤሁ ብል እግልካኒ። ያ ሰላም። ፈእሊ ሚ ትመስለካ? ኤግዛም ቱ፣ ኤግዛሚኔሽን ቱ። እምትሓን ቱ። እምትሓን ናይካ ቱ። ለአኑ እንተ አክላቅ ሀላ እግልካ ማይኮን። ያ ሰላም። ለአኑ እግል ህዳይ ሐቆ ጌስካ፣ ለግንግር አክተሩ ናይ ናረ ዲብ ህዳይ ቱ ልመጽእ። ዐድ አዋልድ ዲብ እግል ዐድ መርዓዊ አሊ ኬፍ ልብሎ። ያ ሰላም። እንታማ አዳም እንተ ዛኸ ዲቡ ለትሰምዖ ኩሉ ምትበሀላ፣ እግል መርዓዊ፣ እግል ሁሁ፣ እግል እሙ፣ እግል ሕቱ፣ እግል ኩሎ ሙጅተማዕ። ናይካማ ሀለ ዶርካ፣ ሚ ዶልቱ? ዮም ሕዳይ መርዓትካ ዲብለ ገመልካ ሀኮ ጸዓንካ፣ ለገመል ሀኮ ሐረስካ ትብል። ሀሰ ጃኩም ጉግል ትበሎም ተ። ያ ሰላም። ዶኬን ኖክሶንጋ ሂንደጎ፣ ወሌን ኖክሶንጋ ሂንደጎ ትብሎም። ያ ሰላም። እለ በህለት መረ መንቱ አባይታ። ላኪን ህቶማ እንታማ ዘ ትጀርቦም ህሌካ። ኤግዛማይን ትወድዮም ህሌካ። ያ፣ ተምትሕኖም ህሌካ። አይወ፣ እንተ እምተሓንካ ይኮን፣ እንተ ሐለፍካ። አተ ማትሪክ ናዮም ትላለ። ፈእሊ ዲብ መጅተማዕና ለሀላ ኦሮ ከስላን ሀኮ ሀላ ዲብ መጅተማዕ ዲብ አውሴታ እንደ ወደው አሊ ኬፍ ወዱ። እግል ኢተ ዲብ ለሸዐብ መጅተማዕያት እግል ይርፋዕ። ለወሴዕ ሰድረክ ልብሉ ዐረብ። አይዋ። ነሐር ካፍያ። ነሐር እግል ፍያሕ። አይዋ። ካል። ተአምሮት እግል ሀለ እግልካ። እሕትራም እግል ትርፋዕ። አዳም እግል ትግባእ። ናይ እጅትማዕ ናይ ኩሉ ዲቡ ለዐልና፣ እሉ ኩሉ ትበሀል ለሀላ፣ ናይ ዮም ጂል ኢልክህሎን። ኢልክህሎን። ካለ ለብናኒ። ፈሀደፍ ናይላ ክታብ ከሐል ናይ በዲር እግል ንንሰአቱ፣ እግል ነአምር። ንትሃጌነ ጋ ምን ገብእ፣ ዲብ አስልነ እንዳ ተንከብና እግል ንትሃጌ። ያ ሰላም። ተሕሊል ሐቆ ሀላ እግልና፣ ምን ሎም እንዳ ተንከብና እግል ንትአምር። ለአኑ አትአመሮትመ ይሀላ እግልናኒ፣ እሕትራመ ይሀላ እግልናኒ። እሊ እሕትራም ዲብ አዳም ልመጽእ ለሀላ፣ አደም ዕልም ናይ ዓዳት ወተቃሊድካ ቱ። አስልየትካ እግል እት አምርዮት ናይ አግልካ ልመጽእ እዩ። ፈአለ ዲቡ ንሕና ለተአመርናሁ ዲቡ፣ ሕና ለትናቀሽና እቡ ህቱ ቱ። ለአባይ ምስልነ ለሀለው ኦሎ ቤላ፣ እሊ ህግየ ናይ በዲር ቱ ቤሌና። ፈአነ ብሉ፣ እሊ ህግየ ናይ በዲር ትብሉ ለህሌካ፣ ሀል ነራቱ ኢኮን ብሉ። ነራ አስሊ ነራቱ፣ ላኪን ናይ በዲር ቱ ቤሌኒ። ዐደ ይሀለ በህለት ቱ። ያ ሰላም። ምኑ እንተ ተንከብናቱ ለነቃሽ ወዲና ዲቡ። ወብሊ፣ አይዋ። ምነ ናይከ ለመጸና ምጅተማዕና አክልዩ ከሀላ በዐል እግሉ፣ አክልዩ ጥውር ምጅተማዕ ህሌና። አይዋ። ዲብሊ ወክድ እሊ አድሕድ እንክር ህሌና፣ አድሕድ እንረፍዕ ህሌና። ረአይነ ወፍክርና ምስለ ዓዳትና ወምስለ ምጅተማዕና ለዐቢ እግል ማለካ። ምጅተማዓት ፍግሪት ናይላ መጸው እቡ ገበይ ቶም። ሳሕ። ፍግሪት አው ንታጅ ናይላ መጻካያ ገበይ ተ። ዲብ እግል ምጸ፣ ላላ ተሐዘ ፍግሪት ረከበት ምኑ፣ ዳውድ አድም አብሽውሽ ድራሰት ወዴካ። መሰለን ናይ ከም ክፈል ዘበንቲ ይሳላካን አነ እግል መስለከ። ወላ እንታማ እግልካ እግል ትግበለካ ቱ። አይዋ። ላኪን ለለትሐዘ ፍግሪት ክም ምራድካ፣ ክም ንየትካ፣ እግል ትውደዩ ተሐዘ ለዐልካ ፍግሪት ረከበ ምኑ። ክም ዳውድ አድም ለሐሰብካሁ ፍክርካ እተ ለተሐዝያ ደረጀት እግል ልብጸሕ ረከበ ምኑ እግል ኒበሉ እንቀድር ወላ? ወላሂ አነ እብ ኩሉ ምራጄ እለ ዲቡ ምስል ጅምዓቼ መለህያሚ ለትበገስነ እቱ፣ ለአሰሩ ጻብጣሙ ህሌነ፣ ሰኒ ጻብጣሙ ህሌነ። እሊ ዮም ትርእዩ ለህሌከ፣ ልባስ ላብሱ ለህሌኮ፣ ዲብለ ዋዲ ለህሌኮ፣ ለአሰር ናይለ አስል ናይለ በሐስ ለወዴኮ ቱ። ያ ሰላም። አነ እሊ ዲብ ግሳጀ እንደ ሀላ፣ እሊ ኮየ ፈግራ ኢሰቶ ይበልዕ። እግል ተአምር። እሊ ምኑ ለበገሳቱ? እሊ ዲብ ዓዳት አይወ፣ ዲብለ ዓዳት። እሊ እግል ፍገር ሀለ፣ እግል ልብላ፣ እግል ስቴ፣ እግል ረያሕ። ልትሐዜና ረከብና እግል ልብለካ ቀድር። ላኪን ልሰእ ህሌና፣ ልሰእ ህሌና። አደ ሚቱ ለምሽክለት ዲቡ ሳደፈና ለዐላ፣ ዲብ በሐስ ላዝም እንታ መን ቤለዩ፣ እግል መን ቤለዩ፣ ሚ ዶል በሀላ። ያ ሰላም። እለ ምህም ተ ለዐላ። አደ ዲብ ናራ፣ ዲብላ በሐስ ወዲ ለዐልና፣ መረ ዋሕድ ለበዐሉ ኢረከብናኒ። በስ ምን በዲር ጻንሕና ትብሉካ። መን ቤለዩ፣ እግል መን ቤለዩ፣ እለ ሀዜ ዲብ ምግብ ናይላ በሐስ ወዱ ዐልና፣ ለሕላይ አውሴታ፣ ዲብ ምግብ ጸንሐካ። መሰለን ናይ ሰነት 1899 ዲብ ሕርብ ናይ ራስ አሉላ ለገብአ ሐቴ ረከብና። መን ቤለዩ፣ እግል መን ቤለዩ? ኢትትአመርኒ። ኢትትአመር ዐለት እንዲኮን፣ እለ ናይ ሼከራይ እባሁ ረከብናሃ። ዳውድ አድም አብሹሽ እግል መሐመድ ጅምዕ ቤለዩ ረከብናሃ እላ። ያ ሰላም። ሐቴ ሌጣት። ብዕድ ላኪን በዐሉ ኢረከብናኒ። ፈእላ ደ ለዕልምየን ሐቆ ሐዜከ ላዝም ሚ ዶል ትበሀለት፣ እግል መን፣ እግል ሚ ትበሀለት ለልትበሀል ላዝም እግል ትበልስ፣ እግል ብለስ። ወተአይ አካን ወዲብ መናሰበት። መናሰበት ላተ ረከብናሃ። መናሰበት ትትረከብ። ላኪን ናይ መን ቱ እግል ሚ ትበሀላ ወሚ ዶል እሊ አስገደ ኢተዐወትነ እቱኒ። እለ ናይ ሼከራይ ላኪን ዲቡ ለገብአ ለጀሪመት ናይ ራስ አሉላ ዲብ መቸማ ናራ ወኩናመ ለወደያ አስክ ዮም ጸላምት ንቅጣት ሰበት ህሌት ዲቡ ለትበሀለታ። ለቤላ ዳማ ዲብላ ምግብ ናይላ ሕላይ ሰበት ረከብና እለ ምን እሉ እንደ ተንከብና፣ አደ እንጀርብ ህሌና፣ አደ ሐምስ ባጽሕ ህሌና፣ ለቤለው ለትበህለ ማለት። ልትበህለው። እንዲኮን እላተ ንሕና ኢተዐወትና እግል ንበል እንቀድር እንዲኮን፣ እለ አውሴታ ኦሮ ነፈር እግል ናራ እግል ለአምር ሰብ ሐቆ ሐዛ፣ ሐቆ በገሳ፣ አውልየን አውሴተ ናይ ናራ እግል አምር ሀለ እግሉ። ያ ሰላም። እሊ ቱ ለሐቂቀት ዲብላ በሐስ ለትወደሐት። ሕነ አርበዕ ህሌነ ቤልኮከ። ሂጊር ምቁራይብ ኮይታ ወሳንቶርታ። ዲብ አውሴታ አርበዕ ለሀጃት ናይ ናራ ሐቴተ። ዲብ ምግብ ናይ ክርን ወናይ አክሰንት ልትበሀል ዲብ እንግሊዝ ለሀጀት። ናይ ለሀጀት አትፈናትዮት ሀላ። ላኪን ዲብ አውሴተ መጽሐ ምን ገብእ አርበዕ ለሀጃት ናይ ናራ ሐቴተ። ፈእላ ሐቴ ናይላ ተረዶት ዲቡ እግል ንተንከብ ለትቀሰቤና ሀደፍቱ ለዐለ በህለቱ። ፈሰበት እላ አና ወመለህያሜ ዲብላ ተጃህ እላ ዕዉታም ህሌነ እግል በለከ ቀድር፣ ላኪን ልሳዕ እምቡታም ህሌነ እንዲኮን፣ እብ ክም መከለሲ ባጽሕ ህሌነ። ሓይሳም ወሓይሳት መተቅብለትና ምስል ካትብ፣ ባሕስ ወመስኡል መናህጅ ዲብ ቆምየት ናራ ዎሮ ምነ እሙራም ኬትበት ናይ ወበሐስ ለወዱ ቱ ምስልነ ዳውድ አድም ወይ አቡሹሽ ሀለ ምስልነ። ምስል ዳውድ አቡሹሽ እግል ልትራከቦ ለተሐዙ ተለፎንና 12 24 54፣ 12 24 74 ቱ። ዲብ ብዙሕ ሓጀት መጽአከነ። ዲብ እሊ ናይ ትግሬ እንወድየ ለዐልነ ወዐላ ዎሮ ምነ ለዐልካተ ቀደሜሁ ተጅርበት ዐለት። እስትዕማር ለወደዩ ዲብነ እግል እሊ ሓጃት እሊ አዜና በህለት ድሚ ትመሰካ። ናራ ትብል ዲህሌካ ዮመቴኒ ዲብ ለትፈናተ ድወል ናይ ልጁእ እሎም። ማዕሩፍ። ለፍክር መሰለን ዲብ ሱዳን ለህለው ይትገይሶም እንተ ዲቡ ለተርፈካ ብዙሕ አለ። ልጁእ ለአምጸዩ ዎሮ ምነ እግል ዓዳትና ለአዛ አው እግል ዓዳትና ለደለዩ ቱ ወለ ኢኮን? ወላ ለስዋል ሲያሰት ጋዲብካ? ላ፣ ላ፣ ሲያሰት ይገባች፣ ላኪን ድቅብታ መረ ዋሂድ። ላኪን ስዋል ምህም ተ ከማን፣ አይዋ። ተአምር። ሕና ክምሰል ተለፎን ብነ ዳውድ። ሀሎ? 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 አተላለ ኡስታዝ። ኮይስ። ፈሕነ ከም ሙጅተማዕ ናይ ሸዕብ ኤሪትርያ እስትዕማር እግልነ ለደረዩ ደረር ዐለምየን አኮ ርኤካ ህቱ እንዲኮን ክምሰልና ጀሪመት ሐርብ፣ ጀሪመት ሐርብ። አይዋ። ፈእለ አዜ ወር ክራይምስ እንብሎ። ለልጁእ ዲቡ ለጀሬነ ዲቡ ለዐፈሽ፣ ናይ ዓዳትና ለዓዳት ወተቃሊድና እግል ለብዶ ለወደው ቀሊል ይዐላኒ። ላኪን ምኖም ለከብድ ለቅወት ወወሕደት ወትረት ናይ ሸዕብ ኤሪትርያ ምኖም ተርዳ። ያ ሰላም። ሕና ምን ቱርኪያ አኮ አንበትና አስክ እስትዕማር ናይ ኢትዮጵያ። ዕሙመን 40 ዓመት ወለዓል ዲብ ሐንተ እስትዕማር ወዴና። አይዋ። ፈእለ ኩሉ እንደ ከሀልና ለዓዳት ወተቃሊድና እንደ ሐፈዝና ለፍግሮት ኖሱ ታሪክ ቱ። ያ ሰላም። አዜ ክልና ቤልካሃ አዜ አክተሩ ሻብ ናይ ናራ ልጆእ ለምጸዩ ሰበብ ዲብ ሱዳን ህለው። አይዋ። ጌስኩዎም ላኑ ሰሮም አዜ ዲብ መጎራየብ አውሴታ በዳ እግል ንርከቡ ኢቀደርናኒ። መጎራየብ ተሐት እንደ ጌስካ ሐቆ ሰአልካ፣ ሐቴ ሐሊመ ትትበሃል፣ አሙነ ትትበሃል፣ ሳዕድየ ትትበሃል፣ ሱዳን ሀለ ልብሉካ። አሲክ ወድ ልህሌው ጌስና። አሱድፈ ሳዕበ። ዐወረት ወጸመመት ጸንሐትኒ። እለ በዳ ይኮን? በዳ። በዳ ሰበት ምን መጽአ? ሰበት እስትዕማር ለማጽኢቱ እንዲ ይኮን? ተለፎን ብየዲ። ሀሎ? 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 ሀሎ፣ ምን ግል ይበል ምስልና ኣለካ? ሀሎ? ሀሎ? ከለል ዲብ ስቱድዮ ኣላ ናተላሊ። ፈእስትዕማር ዲብ ሻብ ኤሪትርያ፣ ሕና ክም ለቤልካሃ ምን ዘመን ቅዱም ዲብ ትግራይት ለገብእ ለዐለ ሙእተመራት፣ አነ ሕዱሩ አነ። አዜ ዲብ ትግሬ ለሀላ፣ እግላ ደረር ናይ እስትዕማር ዲብ ኮምቦብ ወተልተል ንበልስ እቶም ዐልና። ዲብ አውሴታ እንደ ወዴና ንበልስ እቶም ዐልና። ግዋሬ ሰበት እንቱ። አይወ። ፋዴ ኦሮ እስትዕማር ሐቆ ደረር ጀርሀ ዲብካ እንታማ ዲብለ ለሀለ እካ ዓዳት ወተቃሊድካ ተንገርግሩ፣ አይወ። ግንግር ሀለ እግልና። ግንግር፣ አይወ። ፈእሊ ኩሉ እንደ ወዴና ሰበት ተዓወድናቶም፣ አሲ ገዜ ለአሰር ናዮም ዲብና ሀላ። ላኪን ሕናማ፣ ክምለ ልብልኮ ለትርደት ናይ ሸዐብና፣ ወውሕደት ናይ ሸዐብና ዲብ ሰዕ ኮምያት። ሕና እዚ ዲብ ጋሽ በርካ ለህሌና፣ ብንዓምር ወነራ ምስል ሕና። ዲብ ሕዳይ ምስል ሕና፣ ዲብ ሸኦል ምስል፣ ዲብ ምስዳር ሕና፣ ዲብ ሐሪስ ምስል ሰበት ህሌና፣ ዲብ ምጥን ምስል እንቱም፣ ዲብ ንዋይ ምስል ሰበት ህሌና፣ እዚ ለዓዳት ወተቃሊድ እግል ንትሐፈዝ ቀድራ። እሎም ዲብ ምን 1957 ወሐር ዲብ ለጀው ለጌሰው ናራ፣ አዜ ሕቶማ ሕስር ወደው ዲብ ለዓዳት ወተቃሊዶም። ያ ሰላም። አስሌትና ሐዘ ህሌና ልብል ኣሎ። ደቂቃ። ሀሎ። ሀሎ። አህለን ወሳህለን። አህለን ወሳህለን፣ መርሐባ ቢክ። ምን ግል ይበል? አደም፣ አደም ዓፋ። አህለን አደም ዓፋ። ዳውድ አቡሹሽ ሀላ ምስልና ወዐላ ናራ ዲብ ለትፈናተ ዓዳት ለገዐላ ዲቡ ለብካት ረአይ በክት ግል ሀባካ። በለ ተሐዝየ ሉቃት ታገን ናራ ጥራይ ናራ ሌጠ ተርጅማ። ናራ ይተሐዝዩኒ? ላ፣ ላ፣ ናራ ታገለ እኮ፣ ለክን ናራ ግሌ ግሊ ትክበድ ዲብ የነ ቤልኮት። ላ፣ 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 ደሓን ትግርኛ ኣሎ እንደ ደሓን ጸገም የለን። ምን፣ የላ፣ እቶ። ሀሎ፣ ተዛረብ። ሀሎ። ሀሎ፣ ሀሎ፣ ሀሎ። ማ ረአይካ ሀባና፣ ርእይቶካ ሀባና። ወላሂ፣ ያው ዳውድ፣ ብናይ ናራ ንዘለዎ ኣረኣእያ፣ ንኩሉ ተገዳስነቱ፣ ብሓፈሽኡ እቲ ሓደ ዘለና ንሱ ብምዃኑ፣ ናይ ብሓቂ ነቲ ኣበርክቱ ብልብና ንምስግን፣ ዕድመን ጥዕናን ሃበካ ክብሎ እየ ዝደሊ። ጽቡቕ። ካልእ ሓፈሻዊ ኣብቲ ዝካየዶ ንጥፈታት ናይ ብሄረ ናራ ኣብ መጽናዕቲ፣ ኣብ ባህላዊ ውርሻታት ብሓፈሻ ናይ ብሄረ ናራ ንዘለዎ ኣረኣእያ፣ እቲ ንሱ ዝካየዶ ንጥፈታት እውን ናይ ብሓቂ ዝምስገን እዩ እሞ፣ ዕድመን ጥዕናን ይሃቦ። ካብዚ ዘለዎ ንላዕሊ ክቕጽል፣ ነዚ ሒዝዎ ዘሎ ፍልጠት ከኣ ናብ ካልኦት፣ ናብ ንኣሽቱ ወለዶ ንኽሰጋገር እየ ክላበዎ ዝደሊ እኔ ዳዊት። ኦኬ፣ ጽቡቕ። ዕምር ወዓፍየት ለሀባካ፣ ሽኩራን። ለትወድዮ ለለከ ጅህድ ነሐምዶ ክም ቆምየት ናራ፣ ላኪን ሐቴ መስኡልየት ርፍዐካ ኣላ። ሐዲስ አግማም እሊ እንተ ለተአምሮ አምር ዐደዮት ልትብል ተ። ኮይስ። ዲበ ናይ እስትዕማር ግናበል ግን መስለከ ዲብ ብዝሓት ድወል አፍሪቅያ እግል ምስ ሰአልክዎ ከም እነ ለሳላ ብዝሓት ድወል አፍሪቅያ ተለጅተን። ህግየ ብዕዳት እንደ ለምደው ሰቃፈት ብዕድ ወልባስ ብዕድ እንደ ለብሰው ነብረ። ሸዐብ ኤረትርየ ላኪን 500፣ 600 ሰነት እስትዕማር ለሓልፋ ሸዐብ እስክ ዮመቴነ እብ ዓዳቱ ለልትሐሸም፣ ዓዳቱ ለልአምር፣ ዲብ ዓዳቱ ለልትአየስ። እንተ ባሒስ እንተ፣ ዎሮ ምነ ዐጃይብ ናይ ታሪክ ዲብ አፍሪቅያ ለሀለ ለልትበል እሊ ቱ። ጻ። ግል መስለካ፣ ናራ ትትሃጌ ከም ገይ እበ ናራካ ትሸንን። ሸንን። ትግረ ዶል ሰምዕ፣ እበ ትግረይትካ ትሸንን። እሊ ሚ ቱ ለምስጢሩካ? እንተ ደ ቤልከኒ፣ እሊ ኩሉ ለተአምር ዖረት ወጸማት ከጸንሐትኒ ቤሌክ። አይዋ። ሐንድ፣ እሊ ደሓን ብዕድ። ምጅተማዕ ሰአልየ እንዴ ከልስ። ሀለው፣ ተለፎን ብና። ሀለው። ሀለው፣ ሀለው። አህለን ወሳህለን። መርሐባ። አህለን ወሳህለን። ምን? ነጅም፣ ሀለው። አህለን ወሳህለን፣ ሰማዕካ አለይኮ። አይዋ፣ መርሐባ። ምን? አደም ፋይድ አምር። ኦ! መርሐባ። በዓላ ጋጽና እንታ ዳውድ አቡሹሽ ሀላ ምስልየ። ወዓላ ህግያ ናራ ዲብ ዓዳት ወዲብ ፈን ለገአ ዋድያም ዐልኩም። እግል እስታዝ ዳውድ አድም አቡሹሽ እንስር ምስልየ ሀላ። ረአይካ እግል ተሀባና እበ ተሐዝያ ልቃት ተሃገ እምበር ናራ። እንሻላ፣ እንሻላ። ኡስታዝ ዳውድ بالنسبة لي. መርሐባ፣ መርሐባ አሚሮር። خير ما يسام كلكم. ማሻአላ፣ ኮምሴካ። الحمد لله، إلا الخير والله. ረአይካ፣ ኮፈ ዐለ ለወዐላ ሚ ሃዳፍ። አይዋ፣ ረአይና። ራእይና ወላ ያኺ ዋላ ሀብቲ ናይ ጎኞ ኣጃማልና ዋላ ሀብቲ ከማን ናይ ያኒ ክታብ ኣላ ናይ ነራ ዲብ ታሪክ ናይ ነራ ለሰርሕ ክታብ ኣባይ ቱ እሊ ክታብ እሊ ጠብዓን ኡስታዝ ዳውድ ኣቡሱስ ያኒ ብዙሕ መጽናዕቲታት ወብዙሕ ዲብ ሳብ እንደ ሄረራ ዲብ ኩሉ ኣርባዕ ሉቃት ናይ ነራ ዲቡ እንደ ሄረራ ለከወነዩ ክታብ ግሩም ወሰኒ ነቲጀት ለናሲ ክታብ ቱ ወሒና ራእይና ዲቡ ሰኒ ክቡታሙ ህሌና። ጠብዓን ኣወል ብጋሰት ሰበት ገብአ ያኒ እሊ ብጋሰት እሊ ግሩም ትንብል ኣዲ ካልኣይ መረት ሳልሳይ መረት ከማን ያኒ ክምሰል ሰጌት ምን ገብእ ዝያደት ነቲጀት ለልሃመቲ ሽቁል ምን ልሳጊት እያ። ወጠብዓን ኡስታዝ ዳውድ ኣርባዕ ሉቃት ናይ ነራ ያኒ እምካንየት ለቡ ነፈር ቱ። ወቅድም ህሊ ከማን ክል ክታብ ፍጡር ቱ። ለክታባት ናይ ኩሉ ያኒ ዲብ ሳብ ቅቡልየት ለቡ ክታባት ዋዲ ኣላው። ወአዴመ ከማን ሄና ብዙሕ ሓጃት ምኑ ነንሴ ዎሮ ኡስታዝና ወደራሲና ወክም በንቦትና ንርእዮ ነፈር ቱ ያኒ። ኡስታዝ ዓምር ለምሰውር ዘመን ተምም ምን ቃለ ልብለና ለኒ እኮ ግልቃ ክል ዶለቴኒ ዎሮ ምና ዲብ እሙራም ናይ መሰንቆ ዜብጣት ምስል ብዕዳም ዓባይ ዓቢ ፈናን እሙር ዲብ ፈን ኤረትርያ ወዲብ ሰውረት ኤረትርያ እሙር እንታ ካልእ ምዕል እንሻላ ኢና ላፊሓና ንትሃገ ምስል ኡስታዝ ዳውድ ግላ ኣቅብልቱ። ሽኩረን። ናይላ ናይ ኣፍሪቅያ ድወል ቤና ሻዕብ ኤረትርያ ሚተ ለምስጢሮ ለሒለቱ ሚተ። ኣነ ኣስገድ ኣስእለት ብዙሕ ብየ ካልእ ምዕል ግልት ላኬ ከበለ። ሙሽክለት ይኮን። ኣነ ኣላ ለቤልካሃ ለምስጢር ለቤልካሃ ናይ ሻዕብ ኤረትርያ ኣነ እምርታ። ኣሕመድ ጅማ ኣሕመድ ዑመር ተኣምሩ ዳውድ ኣደም ለኣምር። ባህለት ሕና ለምስጢር እላ ምና ወዲብና ቱ። ያ ሰላም። ባህለት ኤሪትርያ 421 ሰኖታት ዲብ ሐንቴ ምስትዕማር ሐቆ ሐልፋ፣ ሕና ትግራይት ሐቆ ቤልና፣ ዲብ ምግብ ትግራይት አስላም ሀለ እግልና ወክርስቲያን ሀለ እግልና። ያ ሰላም። እለ ውሕደት እላ ሚ ወዳ እግልና ደ? ሀልዮት ቀልቃ እግልና። ሀልዮትና ተረድና። እስትዕማር ምን ዘበን ቱርክ አስክ እስትዕማር ኢትዮጵያ፣ ሕና ምስል እግል ንገይስ ሳዕደውና ቶም። ህቶም ልብሉ ዐለው፣ ከረብናሆም ልብሉ ዐለው እንዲኮን አተርደውና ቶም። ሐር ዲብ ዘመን ሰውረት 1979 ጀብሀት ሻዕብየት ህግያ ኮሜት፣ ሉቀት ልኡም ቤላ ሐቆ አለና፣ ኢላ ምን ለምስጢር ቱ። ለሀደፍ ናይ ቋንቋ አደ ለቤላ ህግየ እም። ህግየ እም እግል ትከተብ፣ እግል ትሐፈዝ፣ ኦሮ ካብ ሉቀት ልኡም እግል ድረስ ለቤላ ሓጃ ምሽ ሳሂለ፣ ሓጃ ምሽ ሳሂለ። ፈእላ ዲብ ብዕዳም ደውለት ናይ አፍሪቀ ለኢሀላ ምስልና ለሀላ ቱ። ሐር ንሕና ዲብ ኤርትርያ ለሀላ ሴ ኮምያት ለመተሳዊን ሕና። ሰበትላ ለምስጢር ለሀልና ዲብነ ለሀላቱ። እለ ዲን ለቤልና ዲን ናይ ኦሮ ነፈርቱ ወጠን እግል ኩሉ ነዝቤልና። ያ ሰላም። እላት ለምስጢር ናይ መሳዋት ናይ ህግያ፣ ኣይዋ። መሳዋት ናይ ኩሉ። ሀልዮትካ፣ ናይ ፍክርካ፣ ናይ ራእይካ፣ እብ ህግያካ ክምሰል ኢትከጅል፣ ኤግዛክትሊ። እብ ሀልዮትካ፣ መሰለን፣ እንታ እብ ለማጽ ለህሌካ ሰይፍካ ብጎካ፣ ኣላ ኣይዋ። ምስገናት። እዚ ዘመን ረአይ ሸዓብ መትሃጌት ናራ ዲባ ወዓላ ከኦፈ ዓላ። ኣዲ ሕጭር እንዳበልካ ግን ኮይስ። ለመጺ ኣይዋ። ሳምን ኒገ ሐቋላ ሌ ሳምን ግን ኣተላለ ሰበቱ። ኮይስ። እግልሚ ፋይሕ ቱ፣ እግልና ቆሸ ብዲብና፣ ምጅተማዕና እግል ለአምር ብዲቡ። ሳሕ። እግል መሰለካ፣ ሀልዮት ናይዚ ለምስጢር ለቤልካ ኮታ ለሀልዮት። ኣይዋ። ኣዘ ዲብላ ሙእተመር ዲብላ አድጋሚዮት ለዓላ ረይ ናይ ሸዓብ። ሕና ለ10 ናይና ዲብ መዓልሚን ተንከብና። ለአኑ መዓልሚን አክተሮም ህቶም ቶም ሰበት ቤልና። እሊ ለበሐስ ለወዴና እቶም አክተሮም ሐልፈው። አይዋ፣ ይህለውኒ። ጌሰው። ፈአዘ ቤለው፣ እሊ በሐስ እሊ፣ እለ ክታብ እሊ አጊድ ልፍገር እነ ቤለው። ለጂል ለሀለው እግል ልትአመር፣ እግል ለአምሮ። እትለ ግን ንብጠርት። ሽኩረን። ሓይሳም ወሓይሳት መተቅብለትና፣ ምስል እስታዝ ዳውድ አድም አቡሹሽ ኬትባይ ወባሕስ ለወዴናሃ አወላይ ክፋል መቃበለትና ዲብለ ናይ ዮም በርናምጅና ታመት ህሌት። ሽኩረን እስታዝ ዳውድ አድም፣ ወክድካ እንዴ ሀብካ፣ እጅትማዕካ እንዴ ሐደግካ፣ ሽቁልካ እንዴ አብጠርካ፣ እላ እግል ምጅተማዕ መስኡልየት ክልኢነ ሰበት ተ፣ ሐብሬ ለሀብካነ እግል ሐምደካ እፈቴ። ሰለስ ወክድ ለሐልፈት መቃብለት ሰበት ተ፣ አናመ ምንከ እግል ዐድ። ሽኩረን፣ ሽኩረን፣ ሽኩረን። ወብሊ ሐቆ ሐቴ ጅምዐት እንዴ ሓለፍና፣ ካልኣይ ክፋል ግን አተላሌ እግላቱ፣ መውዕድ ምስል ህሌነ ማለቱ። ከእግል ዮም ምሴት ዱሉይ ለዐለ በርናምጅ ቴራብ ሐቆ ክልኤ ሳምን እትላ ለአትራክበና። ሰላመት ንትርኤ።